ምን ረይም እት ኢኮን፣ እብ ቅሩብ ሰሓፈት ለኢኬደቱ፣ ወብዕንታትና ርእያሙ ለኢነአምር ረወሪት ሐባብ እግል ንብጻሕ ወቴለል ናይላ ገብእ ለሀላ፣ እንሰምዕ ለዐልና ወራታት ዐቂብ ማይ ወትርበት እግል ገቢል እግል ንሽረሕ፣ ወኖስናመ ዕንታትና እግል ንሳሬ ሄራርና አስክ ቅብለት ገብአ። ለእት አፍዐበት እሙማሙ ለዐልና ወቀይና ክምሰል አትመምና፣ አስክ ነቅፈ ትበገስና። ብዝሓም ለእሙማማ ህሌና ምሽዋር ስድት ወክም ኢትትቀደር እት ወክድ ከረም፣ እምበላ እተ ባካት ለነብሮ ስካን ለመንጠቀት ብዝሓም ቀረድ ምንመ ቦም ክምሰል ኢገዩሳ ሸርሐው እግልና። ምናተ ሕና ለእሙማማ ህሌና ምስዳር ወቀረድ እግል ነአትምም ብጉሳም ክምሰል ህሌና ክምሰል ኢንትወለብ ምና ክምሰል ሸርሐነ እግሎም ገበይ ጸዕዳ ትጽንሐኩም ቤለውና። እዳረት ሙዴርየት ነቅፈ ምን ገብእ ወመክተብ ሐርስ ሙዴርየት ኩሉ ምኖም ለልትሐዜ ምነ ሰዱና፣ ዐፍሽ ለረፍዖ እግልና ወገበይ ለመርሑና ዕጹማም ወሰብ መብደእ ሹባን ሀበውና። ክሊና አስቦሕ እግል ንትበገስ ክምሰልቱ፣ እብ ተልቡስ ቀደም ማይ ወጸሓይ እግል ንሄርር ክም ብና፣ ስካብነ እግል ነአቅልል ወምን ጽባብሕ እግል ንስከብ ክምሰል ብና ሐበረውና። እብሊ ህዬ ጎማትና አትመምና። ለሽባን ክል ዶል እብ ሽቅሎም ክእኒ ክምሰል ገይሶ ወምስል ሽቅሎም ዕላቀት ለቡ ሄራር እገር እግሎም ሐዲስ ይዐላ። ለፈርሀት እትና ዐለት። ሕናመ መርወት ወመብደእ ዕንዱቃም ሰበት ዐልና እግል መጋይስ ዱልያም ዐልና። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል። ጽብሕ ምድር እግል መሓዝ ፈለግ ካተርናሁ። ሀደፍና ሰልፍ ሮራ ማሬት ዐላ። ናይ 8 ሰዓት ሄራርና ክምሰል አትመምና፣ ሰልፍ ለአማመ ዐልና ሀደፍና ማሬት በጽሐና። ገቢል ኩሉ እብ ሕበር እንደ ትከምከማ፣ ንኡሽ፣ ዐቢ፣ አንስ ወተብዐት ኩሉ እብ ሕበር ኦሮካ ወቀይት ወደ ክምሰል ጸንሐና፣ ተዐብ ወሰፍራ እንደ ኢልትርኤና፣ ሽቅሎም ወማዕጸሞም ሰበት ዐጅቤና፣ ሕናመ ተዕበትና ኢትወለብና። እባና እት ሽቁል አቴና። ለኢን ከረም ሰበት ዐላ፣ ቀደም ብልሰት ሽቁልና እግል ንውዴ ክምሰል ብና፣ ወለሀለ እግልና ዘበን ሕዱድ ክምሰልቱ ዳልያም ሰበት ዐልና፣ ትንቡረት ከሬና። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል ልርኤ፣ ሐቴ ተኩታት ለትትሐዜ፣ ሐቴ ተኩታት ለትትሐዜ ዲብ ዐውቴ። ኢኮን ሕና ለእግል ዐቦት ለንስዔ ወንሳድር፣ ለትመንቀሻማ በእኑ አቡይ ካትር፣ ለትወለዳ ኢገናድል ኢገንድል እንደይታክብ፣ ቁሩብ ሰኔቱ ሌነ ንትዓደይም ሐሻክብ። ለትወለዳ ኢገንድል እንደይታክብ፣ ቁሩብ ሰኔቱ ሌነ ንትዓደይም ሐሻክብ። ኢኮን ሕና ለእግል ዐቦት ለንስዔ ወንሳድር፣ ለትመንቀሽሮ ሀላ፣ ቁሩብ ሀላ፣ ለትወለደ ወግል ምለእ ግራይና። ለእብ ሽዒር፣ ሽንራይ፣ ፉል፣ ድንሽ፣ ሔሳስ ወእንሱስ፣ ወግሬ፣ ነረድ ወሻሞት እብ ኩሉ ጅንሱ እሙር ላቱ ሮራ ሐባብ ወፍንቱይ ሮራ በቅላ፣ እት ደነግብ አልፌናት ለዐለት ሓለት ጀው ሕዳን ዝላም ወየባስ ስካን ለመንጠቀት ሕልቅሞም እግል ለአጥልሎ እተ ለኢቀድሮ እተ ደረጀት በጽሐው። ሕኩመት እግል እተ ባካት ለዐለው ስካን አስክ መግዓዝ ለበጽሖ እተ ደረጀት ቀራር በጽሐት። እሊ ምን ጠፋሐት በሐር 2575 ምትር መትወቃል ለቡ ወዝያድ 3000 ዓኢላት ለነብሮ እቱ ሮራ፣ እት ሰነት ካፍየት ዝላም ምንመ ትዘልም እቱ፣ ለዘልመት ዝላም ሰራ አስክ ምውዳቅ ጸሓይ ወሰራመ አስክ ምፍጋር ጸሓይ ቀላቅሎታት ትትሀርበብ። እብሊ ማይ ሐን ምድር ምን ገብእ ወምን ለዐል ምድር ነሽፋ። በዲር እት ነኣይሽ እብ ጨበል ለትሸቀ ረህያታት ጸብጡ ለዐለ ማይ እግል ስካን ለባካት ለከፌ ኢገብአ። ዲመ ሰኔት ለልስዔ ወእምበል ዕርፍ ለልስዔ፣ ግብር እንዴ አመረ ወእምበል ሕኮት ለልርዔ፣ መስተቅበሉ ለየምም። እብሊ እግል ወክድ እብ ርሕ አድሕን አስክ እብ ቦጣት እግል እሊ ጸረጊት ውጡይ ለአለቡ አድብር ወእቱ ለነብር ሸዐብ እግል አድሐኖት ናይ ርሕ አድሕን ምስዳር ትጀረበ። ምናተ፣ እሊ ተጃርብ እሊ ርሕ እግል ለአድሕን እንዴ ኢገብእ፣ እግላ ማይ ደንከ ቦጣት ምን ገብእ ወዐረባት ደሐን ወሰላመት ክምሰል አለቡ ተአከደ። ብዕድ ሕሉል እት ኢኮን፣ ገበይ ክምሰል ይህሌት ህዬ ተአመረ። ዲመ ሰኔት ለልስዔ ወእምበል ዕርፍ። ደነግብ ሰነት 2012 ስካን ለባካት ለወድወ ሐግለው ኩሉ ጨበ እቶም። ማይ እግል አዳም እንዴ ተሐገለ፣ እብ ስንኬረባ ማይ እግል ልትካፈል ወእብ መድብእ ጀሪካናት ማይ እግል ልትሾከፍ፣ ምዕል ወላሊ እብ ግዲደ ሸቀለት ለኢመልእ ማይ አምዕሎታት ወሳዖታት ጋየሰ። እትሊ ወክድ እሊ፣ ገሌ ምን ስካን ለባካት እት ለትፈናተ አቃሊም ጀውለት እንዴ ወደው፣ ለእት ብዕድ አካናት ገብእ ለሀለ መጅሁድ ማይ ወትርበት ወልትከረዕ ለሀለ ከዛናት እንዴ ረአው ቃብላም ዐለው። እለ ፍክረት እለ እብ ከአፎ እግል ስካን ለባካት ክምሰል ሸርሕወ፣ ወብእስዉ ማል እግል ትግበእ ክምሰል ቀድር፣ መን እግል ልውደያ ቀድር፣ ቅድረት ወማል ምን አያ ልምጻእ፣ ሸዐብ እበኑ እግል ልውደያ ቀድር ገብእ ለልብል አስእለት በሊስ ሐዛ። እግል እለ አስእለት እሊ በሊስ ምንመ ኢትረከበ እግሉ፣ እት መሕበር እግል ትትከሬ ወመሕበር ኖሱ በሊስ እግል ልርከብ እግለ ለልብል ናይ ሕበር እትፋቅ በጽሐው። ቀደም ለወራት እግል ትግሜ ወኦሮካ በገሱ እግል ልሽራሕ፣ እት ናይ ሕበር እትፋቅ ሐቆለ በጽሐው፣ ለሽቁል እት አየ ልትአንበት፣ መን ሙሀንድስ ቱ፣ ከዛን እተየ ገብእ፣ እብ ሚ ስሚንቶ፣ ማይ፣ ሖጻ፣ ናይለ እስምንት ምን አየ ልምጸእ ለልብል አስእለት ቀደም ለሽቁል ለፈቅደዩ ዐለ አለቡ። ዲመ ሰኔት ለልስዔ ወእምበል ዕርፍ ለልስዔ፣ ግብር እንዴ አመረ ወእምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል ልርኤ፣ ሐቴቱ ፍታተ ለትት። እግል ብዕዳም እንዴ ኢልታከው፣ ለእግለ መልኮ እትለ ደረጀት መስደድ ባጽሕ ለሀላ ቀድየት ማይ እግል ትግበእ እብ ሕበር እግል ልትበገሶ፣ እማት ደሀበን እግል ለአዝብያ፣ አበው ምን ንዋይ ለተውቡ ወለኦሮት ተስታይ ምንመ ገብእ እግል ለሐሩጁ ዋፈቀው። ዲመ ሰኔት ለልስዔ ወእምበል ዕርፍ ለልስዔ፣ ግብር እንዴ አመረ ወእምበል ሕኮት ለልርዔ። ለእት ለትፈናተ አቃሊም ዐድና ጀውለት ዋድያም ለዐለው ከዋድር፣ በደል እግል ሸዐብ እብ ዓመት እንዴ ጀምዐው፣ ሰልፍ እግል ወካይል ሸዐብ፣ መስኡሊን እዳራት ዐዶታት ወዕጋል ለረአዉ ፍክረቶም እግል ልሽርሖ ሐረው። ለመሕበር ክምሰል ጀምዐው፣ እብ አፍራድ ወመጃምዕ ኩሎም ለፍክረት ገመው። ራትዐት ወሰኔት ክምሰልታ፣ ምነ ህለው እተ ሓለት እግል ተአንግፎም ክምሰል ቀድር ሐቆ ለአከደው፣ እግል መሕበር ወሸዐብ እብ ግዕባቡ ትሸርሐት። ኢኮን ሕና ለእግል ዐቦ። እምበል ለሳደፈቶም ምሽክለት እግል ሕሉል ርክበት ብዕድ እት ገበይ ሚ እግል ልሳድፍ ክምሰል ቀድር ዳልያም ምንመ ይዐለው፣ ለትበገሰ በጽሕ ወለትገሰ ጠፍሕ እንዴ ቤለው፣ ለሄራር አሌፍ እንዴ ቤለው አንበተው። እትሊ ወቅት እሊቱ፣ ለእግል ስኒን ረዪም ጀሩቡ ለዐለው ረህያታት ጨበል ሴማ ሐል ክምሰል ኢለአመጽእ እግሎም እንዴ አሌለው፣ ለእብ እስመንቲ ልትሸቀ ከዛናት እግል ልውደው ለአንበተው። ለናይ ሰልፍ ብዳየት፣ እግል ናይ ኖሶም አብያቶም እግል ልሽቀው እቡ፣ ክሩይ ለዐለ 4 ኩንታል እስመንት ለሽቁል አንበተው። ዲመ ሰኔት። እት ብዳየት፣ ለምን መናበረቶም ለተዐለመው ብነ አንሑስ እንት ኢኮን፣ ብዕድ ብነ ለለአምር ወእቱ እንደ ተንከበው ለሸቁ ወራት ይዐላ። ምናተ፣ እተ ባካቶም መድረሰት እግል ትብነ ትከድም ለዐለት ሸሪከት፣ ምነ ገሌ መኤምረት እት ነስኦ ለአሳስ ትከራ። ለሐየተ ሰበት አንበተት፣ ለእግሉ ሸቀው ሽቁል ማይ እንዴ ኢጸብጥ ውሒዝ ጌሰ እቡ። አዜመ ሰእየት ኢበትከው። ለሙሽክለት እተያ ክምሰል ህሌት እግል ልፈርጎ ለዐል ወተሐት ቤለው። ዝላም ለሐየታ ለመሻክሎም ምንመ ባልሐት እግሎም፣ አዳም ወንዋይ ማይ ጸዕዳ ምንመ ሰተ፣ ለእት ኢን ሐጋይ ረአዉ ሓለት አስክ እላ ባድየት ምኖም ሰበት ይዐለት፣ ለትፋገረ ማል ህዬ እት መዓሉ እግል ልውዓል ወእግል ስኒን ብዙሕ ፍንጌ ኾፍ ወፈረጅ ለከርፈቶም ሙሽክለት ማይ እግል ዲማ እግል ልባልሕዋ ሰበት ዐለት እግሎም ምን ሽቅሎም ኢወዕለው። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል ልርኤ፣ ሐቴ ስካን ሮራ በቅላ ብዕድ እት ገበይ ልትካረፎም ለዐለ ጋራት ምንመ ለሀለ፣ ለእስምንቲ ትሸቀ እቡ ጨበል፣ ሮራ በቅላ ጨበል ለአለቡ ሮራ ቱ። ለአርድ ከላት ሰበት ገብእ፣ እግል ሐርስ ወብቅል ውጡይ እንድኢኮን፣ እግል እስምንቲ ትሽቀ እቡ ለልትቀደር ሖጻ አለቡ። እለ ምሽክለት እለ እግል ባልሖት፣ ስካን በቅላ፣ እብ አዱጎም ወብዕድ ለመልኩ መጽዕን እንክር ምፍጋር ጸሓይ ወምውዳቅ ጸሓይ እንደ ትከረው፣ ገበይ 8 ሳዓት እንደ ጌሰው፣ ሖጻ ምን ተሕራ ወወግሬት እግል ልጎርቶ ትቀሰበው። ለእብ ምራዱ ልትበገስ ለከርዖ አለቡ ለሓበረ ገቢል እግል ለአውቄ ክምሰል ቀድር፣ ገቢል እለ መንጠቀት እለ ዕላመት ወእሻረት ውዳይ ቱ። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል ልርኤ፣ ሐቴ ተኹታተ ለትትሐዜ፣ ሐቴ ተኹታተ ለትትሐዜ። እዚ ናይ ሮራ ፕሮጀክት። እሊ ማሌ እግል ሰውረት እንደ ረፍዐ፣ ታተ ለአበለ ገቢል፣ ግረ መሪር ንዳል ዐውተ ክምሰል ህሌት፣ ለትበገሰ ክምሰል ልትዐወት፣ ለከድመ ፍረ ክድመቱ ክምሰል ረክብ፣ እብ አማን ወዋቅዕ ለአከደ ገቢል ሰበት ቱ። ለገብአት ትግበእ ምሽክለት በህለት መሕገዝ ሳደፈዩ ምን ገብእ፣ እግል ልባልሐ ወፍተሕ እግል ልርከብ እግለ ክምሰል ቀድር ለአከደ ሰበት ቱ። አዜመ ለሳደፈዮም መታክል እት ባልሖ፣ ፍተሕ ህዬ ሸበህ እብ ሸበህ እት መጽእ ጌሰ። እትሊ ወክድ እሊቱ፣ ቴለል እሊ እት ፍንጌ ኮፍ ወፈረጅ ነብር ለዐለ ገቢል እግል ልድለው፣ እትሓም መስኡሊን ወቅያደት አቃሊም ወደውለት፣ ሐል እግል ልትረከብ እበ ለቀድር ገበይ እግል ትትባሰር፣ እተ ባካት እት ለበጽሐው እቱ ወቅት፣ ሸዐብ ሮረ በቅላ ለነስአያ ምስዳር ዐጃይብ ክምሰልቱ ተአከደት እግሎም። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ እትሊ ወክድ እሊ፣ እት ኖሶም ወእት ነሐሮም እንደ ተንከበው ከድሞ ለዐለው ስካን ለባካት ለገበይ ትፈተሐት እግሎም። ምን ክል እንክር ሰዳይት መዋድ ብና ትጀመዐ። ለምን ሽቁል ሐር ለኢልብል ገቢል ወክምሰል ንህብ እግል ሹመ ምስል ለከድሞ፣ እብ ኬዋ ወሰዳይት ሕበር ለልትአመር ስካን ሮራ ለሽቁል እብ ዕጹፋት ሄረራ። ማሌ እብ ሹከፍ ወጽምእ ለልትአመር ለዐለ ሮራ፣ ምን ሹከፍ እት ዘረ እንደ ትበደለ፣ እት መደት ክልኤ ሰነት ክል ዐድከ ምን ሐቴ እት ክልኤ እት ሐምስ ወእት ስስ እንደ ተዐደው፣ ለደረጀት ምግዓዝ እብ ጽሕቶም ለዐለት ሙሽክለት ማይ እግል ዲመ ዳይም ባልሐት። ለወቀይ እማት ክምሰልቱ ለልትአመር ወሪድ ማይ፣ ለገይሳሁ እግሉ ሄራር ወለለርእያሁ ዐዛብ ወተዐብ ዝያድ ሰበት ደልያሁ፣ ምህሮተን እንደ ሰደያ ለሐልፈያሁ መሻክል እግል ኢለአቅብል፣ ወደአሙ እግል ልግበእ እት ሽቁል ወኬዋ ዝያድ ለከድመያተን ተን። አስክ እላ ተዐብና፣ ተሀኬና፣ መጋይስ ሬመ እትና፣ ጀምዕ ማይ ወጨበል ከብደ እትና እንደ ኢልብላ እት ከድማ ዶል ትርኤ፣ ኤርትርያይት አንሳይት እት ወቀይ ወሽቁል ልትማሰለ ክምሰል አለቡ ዕላመቱ ወእብ ዋቅዕ ካልእ ኢነት ለአከደያ እማት ሮራ በቅላ ተን። እትሊ ወክድ እሊ ሮራ በቅላ ምን ዜሮ ማይ እት ዳይም እግል ሰነት እብ ካምል ለከፌ እንደ ኢገብእ፣ እት ብዕድ ወራታት እግል ልንፈዕ ለቀድር ማይ እንደ ከዝነው፣ እት ደረጀት ሐርስ ጥዉር እግል ልትዐደው ክምሰል ቀድሮ፣ ለአንበተው ጅህዶም ወካድሞም ፍሬሁ እት መናበረቶም ታምም ተቅይር እግል ለአምጽእ ክምሰል ቀድር እኩዳም ህለው። እብ ፍንቱይ፣ ለሰልፍ እግል ብዝሓም እሊ ክእን ለመስል አሽቃል ሕኩመት እበነ ትወድዩ መስሎም ለዐላ፣ ገቢል ሐቆ ትበገሰ እግል ለአውቀ ክምሰል ቀድር፣ እሊ ህዬ መሰል ናይላ እግል ልግበእ ለቀድር መሰል እንዴ ኢገብእ፣ ሙጅተማዕ አሳስ ተቅይር ክምሰልቱ፣ እግል ኖሱ እንዴ ኢገብእ እግል ብዕዳም መሰል ክምሰልቱ፣ ስካን ሮራ በቅላ ሰማዕ በሲር ናይ እሊ ወቀይ እሊ ቶም። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል ልርኤ፣ ሐቴ ተፍታተ ለትትሐዜ፣ ሐቴ ተፍታተ ለትትሐዜ ዲብ ዐውቴ። ብዝሓም መሻክል ማይ ምን ገብእ ወብዕድ መሻክል ወመጻግም ለቦም ገባይል እግል ሕኩመት እት ልታከው ልትረአው። ኖሱ ለኢትበገሳ መባደረት እግላ ቡቱ መሕገዝ እግል ለአርትዕ ወልርታዕ ለኢትበገሳ ሴማ እግል ልብጻሕ ኢቀድር። እብሊ፣ ገቢል ሮራ ለእግል መደት ረያም ምን ግም እት ግም ነብሮ እቱ ለዐለው ምድሮም እንደ ሐድገው፣ አሰር ማይ እግል ለአንጎጉ፣ ውላዶም ምን ገብእ ወኖሶም ምን ለገብአ ልግበእ ከደማት እግል ልትሐረሞ፣ አረይ አምራድ ወጀሀል እግል ልግብኦ ወትቀሰበው ዐለው። ምናተ፣ መሕገዝ አሳስ ፍታሕ ቱ ክመ ልትበሀል፣ መሕገዝ ወመስደድ እትሊ ፍታሕ እሊ አብጽሐዮም። ዲመ ሰኔት ለልስዐው እምበል ዕርፍ ለልስዔ፣ ግብር እንዴ አመረው እምበል ሕኮት ለልርዔ፣ መስተቅበሉ ለየምም አንዋር ፈጅር እግል ልርኤ፣ ሐቴ ተፍታተ ለትትሐዜ፣ ሐቴ ተፍታተ ለትትሐዜ ዲብ ዐውቴ። ኢኮን ሕና ለግል ዐቦት። እትላ እብ ሐፋነት ጀው፣ መትባዳል ሒን ወብዕድ ሳድፍ ለሀላ እዲና እግል ገሌ ክፋል ዓለምና እብ ማይ ለከርቅ ዲብ ሀላ፣ ገሌ ህዬ እብ ጽምእ ወመሕገዛ እግል ልግዐዝ ክምሰልቱ ልትዋገም። እትለ ሐልፈው ክልኦት ክፈል ዘመን እዲና እት ብድረ ስላሕ፣ እክትራዕ ወከማታት አርዛቅ ብዕዳም ወእስትዕማር ብዕዳም ገባይል፣ ወእሊ ኩሉ ሰበብ በአስ ወሕሩብ ጋብእ ምንመ ዐላ፣ እትሊ ለህሌነ እቱ ወለተለ ዘበን እዲና እብ ሕግላን ማይ፣ ሰበብ በአስ ወመሻክል እግል ትግበእ ክምሰል ቀድር ብዝሓም ዑለማእ ከትቦ ወለሀድጎ ህለው። እብሊቱ ሕኩመት ኤረትርያ እብ አውለውየት እንደ ነስአት ከድም እግሉ ለህሌት ጋር ምንመ ለሀሌ፣ ዐቂብ ማይ ወቱርበት ቱ። እብሊ ለቀጥረት ቅጥረት እግል ትትአከብ፣ ምድር ምን መትሸርሻር እግል ልንጌ፣ እግል ንክደም ለወክድ አዜ ቱ። እሊ ስካን ሮራ በቅላ ለነስአዉ ምስዳር ህዬ ክፋል ናዩ ቱ። ኖሶም ምስዳር ናስአም ምን ኢገብኦ፣ ዮም በቅላ ድግም ወታሪክ ወገብአት ዐለት። ለግርመተ ምስል ጠቢዐት እንደ ጨመረት ለኢትጸግብ ምነ በቅላ፣ እበ ረኤናሁ ግርመት መካሪት ምድር መትዐጃብነ እንደ ኢንከልስ፣ ምድር መሰአትነ። ምድር ክምሰል ጸብሐ ለጋምል ጋድሞታት ምስል ለትመዬት እቱ ዝላም ወህተ ለሐድገቱ ሐምዳ፣ ዕንታትከ ምን ዓፊ እግል ነዓርፍ ኢትሐዝዩ። ሀደፍና እግለ ገብእ ለሀለ ካድም እግል ንርአ እንት ኢኮን፣ እግል ስያሐት ማጽአም ክምሰል ይህሌነ ዝያድ ኩሎም እሉልያም ሰበት ዐልና ሄራርና አተላሌና። ሰልፍ እግላ እት ድዋራት በቅለ ለሀላ ከዛናት በጽሐና። ብዳየትና እብ ሸሞተት ገብአት። መስኡል ደዋይሕ ሳልሕ ዑሜራ እብ አፍገረዩ ኤታን፣ ምስለ ገብእ ለሀላ ካድም ዝያድ ለተባካት ለሀላ ጠቢዐት እግል ንርኤ እብ አምረት ለነዘመዩ መስል ዐላ። ለነዐርጉ ዐልና ዐነክል ወንትከረየ ዐልና አወድግ፣ ምስለ ግርመትላ ምድር ኢትትፈረግ እግልካ። ለገብአ መጅሁድ እምበለ ማይ ለትከረዐ እቱ ከዛናት፣ ኩሉ አወድግ እንደ ትካረራ፣ ማይ እት ዛሬ፣ ምስለ ተባካት ረቢ ለከልቀዩ ጠቢዐት ለትሰምዑ አክራናት ለዛሬ ሸሕ-ሸሕ ለልብል ማይ ወአክራናት ሰራይር እብ ክል ጅንሱ ሰፈላል ወሀጋይን ከልቅ እትካ። ሚ እግል እክተብቱ፣ እበያ እግል አንብቱ፣ እብ ከአፎ እክተቡ፣ ለመውዱዕ ዝያድ እግል ዔፍያዬ ለተአበጽሕ እግልዬ ፍክረት ሚታ እተ ለልብል እምቡተት እግል እክሬ ጀረብኮ። ምናተ፣ እምቡተት ወመትመሞ እት ሕድ ሐባለከ ምኔ። ኢኮን ሕና ለእግል ዐቦት ለንስዔ ወንሳድር፣ ለትመንቀሻማ ለትወለዳ ኢገናድል፣ ኢገንድል እንዴ ይትናክር፣ ቅሩብ ሰኔቱ ክሌነ ንሓደይ ሓሻክር። ለትወለዳ ኢገንድል እንዴ ይትናክር፣ ለዝያድ እግል ልትከተብ እቡ ለአስትህል መካሪት ምድር እንዴ ኢገብእ ለገብአ ህለ ካድም ቱ። እሊ ካድም እሊ እግል ሰብ በቅለ ምን መሕገዝ ለትከለቀ መዕጸም ለፈርድዩ እቶም ምንማቱ፣ እግል ብዕዳም ሾቢባይ ለለሀይብ ወገበይ ለከልቅ፣ ምን መታካይ ብዕዳም ወህቶም ለወደው ሕሉል እግል ኢልታከው ወእግል ልውደው እግሎም መትጸባር ምን አኖካይ ለለአነጌ፣ ሰለል መተንካብ እት ኖስ ለከልቅ፣ ሙጅተማዕ እግል ለአድምዕ ክምሰል ቀድር ለለአደርስ ቱ። እት ወቀይ ወኦሮካ ተወከቱ ሐቆ ለሀርስ፣ ብጽሕቱ እብ ንዛም ሐቆ ወዳ፣ ሙጅተማዕ ለመልኩ መሕገዝ እግል ለአርትዕ ክምሰል ቀድር፣ ምን ስካን እሊ ባካት እሊ ብዙሕ ንትዐለም። ሐርማዝመ እብ ሰዳይት ሞተ ለትብል መሰል ሙጅተማዕና እግል ስካን በቅላ እብ ዋድሕ እት ለወድዉ ለህለው ትትመርደግ እልካ። ኦሮካ ቅድረቱ እት ወዴ፣ ላመ ንኢሸቲት እመነት አካነተ ክምሰል ደብእ፣ እግል ሽቁል ሰነድ ወሰዳይት ክምሰልተ ሰበት ለአሌሉ፣ ምን ሽቁል ለልትገሴ፣ ለልትሀኬ፣ ለመሽግ ኢትርኤ። እምበል ሽቅሎም ብዕድ እት ባካቶም ለሀላ ልብ ኢከሩ እግሉ። ኩሎም ክም ኦሮት ነፈር ወሐቴ እደ ከድሞ ወሸቁ። እብ ብዝሔሆም፣ ጅንሶም ወመላብሶም ምን ረዪም ብዝሓም ምንመ መስሎ፣ ወራቶም ወወክዶም እግል ዎሮት ሀደፍ ወዎሮት ረአይ ቱ። ካልእ ኢነት፣ በቅላ ማይ ሰአነት የብሰት ለትብል ህግያ እግል ትሰማዕ ኢልሐዙ። ማይ እንደ ክልኤ ጀረካነት ወክልኤ ከፋሊት እንደ እንወዴ ዲብ ጀረካነት ወከፋሊት ሕነ እንሰትየን ወጀረካነት ወከፋሊት እግል እስምንቲነ ነአጥልል እበ እንከርየን። ጫበል ክመ ክምሰሌሃ። አሳብ ዐመል ቀዳሚት እንገይስ ወዐመል ሓሪት እመጣን። ጫበልነ እነሲ ወለማይ ለአዛል ክምሰ ለማይ ወለ ጫበል ክሎም ረዪምነ ዐለው። ብዝሓም እት ለትፈናተ ወራታት ዐቂብ ማይ ወትርበት እብ አትናያት ክምሰል ከድሞ፣ ሐሰብከ ወአትሓላይ ክምሰል ለሐዙ፣ ቀደም እላ እት ብዙሕ አካናት እት ለሀይረርነ እቱ እንሰምዕ ዐልነ። ምናተ፣ ስካን በቅላ፣ አትሓላይ ወሐሰብከ ክምሰል ኢልሐዙ፣ እሊ ሽቁል እሊ እምበል ለገብአ ልግበእ መቃብል ክምሰል ከድሞ ሸርሐው እግልነ። ለእት መደት ሳልሳይ ፈስል እንደርስ ዐልነ፣ ለሐብረ ገቢል ከርዖ አለቡ ለትብል አርእስ፣ ገቢለ ድጌ እግለ መታክል ለገብአት እሎም በልቀት እብ ሕበር እንደ ገብአው ከአፎ ክምሰል ሳበረዋ፣ ለሳድፎም ዐለ መሻክል እብ ሕበር ከአፎ ክምሰል ባለሐው ተሐኬ። እለ ቅሰት እላ እብ ኸያል ክትብት እግል ትግበእ ምንመ ትቀድር፣ ኸያልመ እት ዋቅዕ ክምሰል ልትጠበቅ እት ሮረ በቅላ እብ ዕንታትነ ርኤና። ለቅሰት እት መደት እብትዳኢ ፍርግት እየ ምንመ ይዐለት፣ እብ ዋቅዕ ሰበት ርኤክዋ፣ ሐር እንደ አቅበልኮ ዳገምክዋ። ለኢሐራ ሐሪር ኢለብስ ክምሰለ ልትበህል፣ ለማሌ እግል ማይ ንዋዮም ወኖሶም ለኢትትከየድ ከይዶ ለዐለው፣ እግል ስንኬሪባ ልርከቦ ወሰራሪት እግል ለአድሕኖ እት ቀበት አራዊት እት ረአስ አሬር ወአዳይን ልትመየው ወለልውዕሎ ለዐለው ስካን ሮራ በቅላ፣ እብ ለህበቶም ለወደዉ ካድም እብ መዕጸሞም አባረው ምኑ። ምናተ፣ እሊ ሽቁል እሊ ተመ ወትከለሰ ምንመ ኢልትበህል፣ አስክ እለ ለመዕጸም እግል ልተላሌ፣ ለካድም ዝያድ እግል ልፈድብ ወልተረድ ለገብእ ለሀለ ክምኩም ወቀይ፣ እብ ናይ ዶሉ መታክል እግል ልብጠር ኢወጅብ። እሊ ባካት እሊ ለእንብትት እቱ ህሌት በዳሪት እብ መሕገዝ ለአንበተት ምንማተ፣ ክል መሓዝ፣ ወደግ ወሽጡቅ እግል ልትደባእ፣ ልትካረር ወልትሻራዕ፣ እብ ጠቢዐት ሰነት እብ ግዲደ ለኢለአትካርም ሸላላት እግል ልግበእ፣ እብሊ ህዬ ዔማት ስያሐት ወመርከዝ ፍክር በሐስ ወጎማት ራትዐት፣ ዕላመት በህለት እሻረት ክድመት ወመዕጸም እግል ልትሰመ ለሄራር እግል ሸዓራት እንዴ ኢገብእ እብ መሻዕር እግል ልተላሌ ወጅብ። አዜመ ምን ገብእ ለበርናምጅ ክልኤ ቱ ለሀላ፣ ሐቴ አስለን ለዲጋ ሸቀ ዲ ህሌከ አው ሽርም ሸቀ ዲ ህሌከ ለምን ለዐሉ ለሀላ እርድ ጨበል ኢከርዐከ ምን ገብእ ተርጀመት ይአለቡኒ። ግርመት በቅላ ቀደም አምራ ለወድ አሚር ልብላ ከሊመቱ ዐለት ከሊመቼ። እሊ ብርድ ናይ ሮራ ስራይ ከፈቱ ክህሉ። ወእብሊ እት ፍክርዬ ለዐል ወተሐት ትብል ለዐለት ፍክረት፣ ምን ብርድ ለገብእ ምን ጎልፎ እት ጃኬት ከማካም እንዲ ኢኮን፣ እት ዕምርዬ ለኢትትነሰ ገበይ አምም ክምሰል ህሌኮ፣ ግርመት ጠቢዐት እግል ርኤቱ እብል ይዐልኮ። ለእግል ሰመዋት ለለአትናጥጥ ዕጨይ ረያይም፣ ለገይዳይ ዕንከ ለኢትረአቱ ድባዕ፣ ለአግናዱ ነፈር ታምም እብ ክልኤ እዴሁ ለኢጨቁሙ ወግረ ግዳይፍ እብ ዕንታትከ እግል ትብጽሑ ለኢትቀድር አድብር ወሼካታት ዶል ትርኤ፣ ክብር ወሕሽመት እት ክልቀት ጠቢዐት ምን ተፍኪር ወድ አዳም አክል አዪ ክምሰልቱ ዝያድ ልትፈሀም እግልከ። አግያም እግል አድብር ግልቡብ እት እንቱ ዶል ተአትቃምት፣ ፍክር ዐቅልከ ዝያድ ልርሕብ፣ ትሰፋለል፣ ትትሃገን፣ ትሰራበብ ወዕምርከ ምነ ህለያ ስሙይ ልንእሽ። ለሼካታት ግሩም ምስል ለአንውየቱ ዶል ትርኤ ነፍስካ ተልህ ትብለካ። ምስል ለገብአ ካድም ለትመለአ ከዛናት ወእት ረአሱ ባቅል ለሀላ ዕጨይ፣ እት ረአስለ ከዛናት ለመልኩ አላፍ ሰኖታት ምን ዕምር ዐዝለቱ ባልስ ዲብ እንቱ፣ ጀመም እት ወደ ዶል ትርኤ፣ ለእብ አዳም ገብእ ለሀላ መጅሁድ ወመዕጸም እሊ ገቢል እሊ ሻሁድ ናዩ ክምሰልቱ ተአክድ። ለሀይበ ግርመት፣ እግለ እብ ለህበቶም አስራሩ ለአብረደው እግሉ ገቢል ለበልሱ ፈክ መስል። እለ ናይ ጠቢዐትመ ግርመት ዝያድ ዶል ትትወሰከ እቱ፣ ለግርመት ዝያድ ጀላል ወስክ። እለ ግርመት እላ እት ተዐፌ ምን ረአሸት ወርከ ኢትብለካ። ለከድም። ለከድም ክምሰል ኢነድም፣ እብ ለህበቱ ወሸቅሉ ክምሰል ትሸንን፣ ገቢል ሮራ በቅላ ለኢተሀስስ መድረሰት፣ መጅሁድ እግል ዲማ ክምሰል ትሻሁድ ለትሸንን፣ ራየት ወብዝሓም እት ከትቦ እግላ ለትነብር ዕላመት ስሜቶም ለትትረፈዕ እባ ወራት አምደው። ለእብ ክሉ እብ ሸዕቡ ምን ገብእ ወእብ ክልቀት ጠቢዐት ወሕድርኖት ገቢል ሴመ ጻግባም ምኑ ለይዐልና ሮራ በቅላ፣ ለእሙማሙ ዐልና ሽቁል እት ካቲማሁ በጽሐ። ዝያድ ወክድ እግል ንወስክ ወይአቤና። ምናተ፣ ለሕዱዳመ ዐልና አምዔላት እግል ኖሰን ተመያ። ገቢል ኤርትርያ እብ ሕድርኖቱ እሙር፣ ስሙይ ወፍሩግ ምንማቱ፣ ገቢል በቅላ ለልትማሰሉ ይርኤኮ። ጋሻዮም ለለህበዉ ነብረ ምን ለሀይቦ በልዓ፣ ደረራ ወጸግበ ለኢልብሎ፣ ምን ሔሳስ ወሐሊብ እት ስጋ ሳምን እብ ተማመት ተንተና። ስካን ምኑይ እግላ ሄረርናሁ ሄራር ወምስሎም ለጸንሐናሁ ወክድ ስርሐ ምርዒ ለትገብእ እከለት ዊናኖ ዳሌት እግልና። እብ ሐሊብ ወሔሳስ ለትሐላዌት እከለት ሽዒር ሐቅነ ክምሰል ሀረስነ ምና፣ ለትታኬነ ዐለት ስጋደት አብ ገመልቡ፣ አወድግ ወከራይር፣ መሓዝ ወግሬት፣ ምስል ጽምእ ወማይ ሰበት አፍርሀተነ ትኢኮን፣ ለቅዱይ ሔሳስ ወእብ ሀወት እብ መጢቅ ወሕቃን ዱሉይ ለዐለ ፈጡር ወደሐንከ ወይንበ ምኑ። ሄራር በቅላ እትለ ተማ። ለፈይሐ ወክድ እንደ ነስአከ ለልትከደም ድኢኮን፣ እብ ወክድ እንደ ተአሰርከ ለገብእ ወራት ኢኮን። ሕና ለሽንኮሪት ህሩሳም ህሌና። ብዕዳም ዝያድ እግል ልሽቀዋ ወልፈሱራ ለተርፋ እግሎም ነሐድጉ። ወደሐንኩም። እሊ ኦሮት ምናት ኤሪትርያ አሻህ ወአስክ እላ ለኢተምተማ ምድር፣ ጀነት ምን ለዐል ምድር ላቱ ሮራ በቅላ፣ ለሀለ እቱ ዕጨይ፣ ነረድ፣ ወግሬ፣ ሻሞት ወብዕድ ለትፈናተ አጅናስ ዓጩይ፣ ብዕድ ስካን እሊ ባካት እሊ ምስል ጠቢዐት እግል ለቦም ተ ሕሽመት ለለርእ ወቀይ፣ አስክ እላ አዳም ለኢተምትማ፣ ንዋይ ለኢለአተ እታ ሕዝዐት ተውቦ። እሊ ሌጠ እንዴ ኢገብእ፣ እብ ሰበብ ሕሩባት ምድር ጥሉቅ ለዐለ ለትፈናተ አጅናስ ሐይዋናት ዮም መስከብ ሃድእ እንዴ ረክበው፣ ምን ለትፈናተ ባካት እትሊ ድበዕ እሊ መስከብ ዳይም ራክባም ሀለው። እምበል ይብስት፣ ጥልት ለኢበትክ ገቢል ሮራ በቅላ፣ ዕጨይ ወአህምየቱ እት መንበሮ አክል አይ ክምሰል ለአትሐዜ ዝያድ ለደሌ ገቢል ቱ። ብዝሓም ምንእና፣ እምበል እት ሰሜናዊ በሕሪ ብዕድ ድባዕ ክምሰል ይሀላ ዳልያም ለኢሕናማ ብዝሓም ሕና። እሊ ባካት እሊ፣ እት መደት እስትዕማር ጢላን፣ እብ ጣኢራት እት ለትፈናተ ወራታት ለገብእ ዕጨይ ልትጎረት ምኑ ክምሰል ዐላ፣ ናይ 19ይ ክፈል ዘመን ታሪክ ቱ። እብሊ መኤምረት ዕልም ዕጨይ ወስራይ እትሊ ባካት እሊ ምርዝቅ ክምሰል ብና እግል ልድለው ለወክድ አዜ ቱ። ናይ ኩሉ ኩሉ ወዲእካ ዶ? ናይ ኩሉ ኩሉ እንታይ?